ଗୋଟେ କଫି ଟେବୁଲଟା ଆମର ଖରାପ ହେଇଯାଇଥିଲା ତ ଅର୍ଡ଼ର କରିଛି ଅନଲାଇନ୍ itahome.com ରୁ ତ ଏଇଠି ବସିକି ମୁଁ ତାକୁ ଡିସ୍ ମାନେ ଆସିଥିଲା ସେମିତିଆ ବକ୍ସରେ ତାକୁ ବର୍ତ୍ତମାନ ଦେଖନ୍ତୁ ଲଗାଉଛି ତ ଆସେମ୍ବଲି ଏତେ ଡିଫିକଲ୍ଟ ନଥିଲା ଏଠି ଇନଷ୍ଟ୍ରକ୍ସନ୍ ପଢ଼ି ପଢ଼ିକି ଆରାମସେ ମୁଁ ହିଁ ବସି ବସି କରିଦେଲି ଦେଢ଼ ଘଣ୍ଟା ଭିତରେ ଆସେମ୍ବଲ ହେଇଗଲା ଏଇଟା ସେଟଅପ୍ ହେଇଗଲା ସବୁ ଇନଷ୍ଟ୍ରକ୍ସନ୍ ପଢ଼ିକି ଦେଖ ମୁଁ କରିଦେଲି ରାଇଟ୍ ମାହି ଆଉ କିଏ ହେଲ୍ପ କରୁଛି ରୁହି ହେଲ୍ପ କରୁଛି ନା ନାଇଁ ରୁହି ମାହି ଦୁଇ ଜଣ ଯାକ ହେଲ୍ପ କରିଥିଲେ ଗୁଡ୍ ଜବ୍ ଭଲ ଲାଗୁଛି ମସ୍ତ ଲାଗୁଛି ତ ଏଇଟା ଅନଲାଇନ୍ ଅର୍ଡର୍ କରିଥିଲୁ କଫି ଟେବୁଲଟା ବଢ଼ିଆ ହେଇଛି ଦେଖନ୍ତୁ ତାର ଦୁଇପଟ ସାଇଡ଼ରେ ଏମିତି ଡ୍ରୟର ଅଛି ବଟ୍ ଆସେମ୍ବଲି ବହୁତ ଇଜି ଥିଲା ଆସେମ୍ବଲି ବହୁତ ଇଜି ଥିଲା ହେଇଗଲା ଏଠି ଇନଷ୍ଟ୍ରକ୍ସନ୍ ଦେଖିକି ଏସବୁ କରିଗଲା କେମିତି ଏତେ ଗୁଡ଼ା କଫି ଟେବୁଲଟା କେମିତି ଆସିଲା ଗୋଟେ ଏଡିଟେ ବକ୍ସରେ ନା ସବୁ ହେଇଗଲା ତାପରେ ୟାର ଗୋଟେ ଇଣ୍ଟରେଷ୍ଟିଂ ପାର୍ଟ ଥିଲା କି ୟାର ଲାଇଟ୍ ଇଫେକ୍ଟ ଅଛି ତ ଏଇଟା ଏଇଟା ଅନଲାଇନ୍ ଅର୍ଡ଼ର କରି ହେଉଛି ଆମେ ଅର୍ଡ଼ର କଲେ ବୋଧେ ମାନେ ୱିଦିନ୍ ଏ ୱିକ୍ ଆସିଗଲା ପାଞ୍ଚ ଛଅ ଦିନ ଭିତରେ ଆସିକି ପହଞ୍ଚିଗଲା ୱେବସାଇଟ୍ରେ ବହୁତ ଗୁଡ଼ାଏ ଜିନିଷ ଆଭେଲେବୁଲ୍ ଅଛି ଇଭେନ୍ ଆଉଟଡୋର୍ ପ୍ୟାଟିଓ ଆଇଟମ୍ଠୁ ଆରମ୍ଭ କରିକି ମାନେ ଘର ଭିତର ଛୋଟ ବଡ଼ ସବୁ ଫର୍ଣ୍ଣିଚର୍ ବଢ଼ିଆ ବଢ଼ିଆ ମାନେ ମାନେ ସବୁ ଥିମ୍ର ବଢ଼ିଆ ଜିନିଷ ସବୁ ଆଭେଲେବୁଲ୍ ଅଛି ତ ୱେବସାଇଟ୍ ଡିଟେଲ୍ସଟା ଏଠି ଡେସ୍କ୍ରିପ୍ସନ୍ରେ ମେନ୍ସନ୍ କରିଦେଇଛି ଯେଉଁମାନେ ଅର୍ଡ଼ର କରିବାକୁ ଚାହୁଁଥିବେ ଅର୍ଡ଼ର କରିପାରିବେ ତା ଦେହରେ ଗୋଟେ କୋଡ଼୍ ଅଛି ସେ କୋଡ଼୍ଟା ଆପ୍ଲାଏ କଲେ ଆପଣମାନଙ୍କୁ ଆହୁରି 15% ଡିସ୍କାଉଣ୍ଟ ମିଳିବ ଆଉ ହଁ ଆଉ ଗୋଟେ ଜିନିଷ ଆଧିଏରେ ରିମୋଟ୍ ବି ଆସିଛି ତ ଏଠି LED ଲାଇଟ୍ ଅଛି ତ ମାନେ ଲାଇଟ୍ ବି ରାତିରେ ଜଳେଇ ପାରିବେ LED ଲାଇଟ୍ ଆଉ ଆର ଗୋଟେ ଆପ୍ ଅଛି ଡାଉନଲୋଡ଼୍ କରିକି ଫୋନ୍ରୁ ବି ଲାଇଟ୍ ଜଳେଇ ହେବ ଆଉ ମ୍ୟୁଜିକ୍ ସହିତ ଏଇ ଲାଇଟ୍ଟା ବି ଜଳିବ ତ ପାର୍ଟି ବାର୍ଟି ଯଦି କରିବାର ଅଛି ଏଠି ପୁରା ପାର୍ଟି ଅନୁସାରେ ମ୍ୟୁଜିକ୍ ବାଜିବ ଆଉ ଲାଇଟ୍ ବି ଜଳିବ ମାହିର ତ ଏଠି ପୁରା ମାନେ ଖେଳ ଚାଲିଛି ୟୁ ଲାଇକ୍ ଇଟ୍ ମାହି କ'ଣ ଚାଲିଛି ଭ୍ୟାକେସନ୍ ପାଇଁ ବାହାରିଲେ ପୁରୀ କରିଦେଉଛି ରାତିରେ ଖାଇବା ପାଇଁ କ'ଣ ପୁରୀ କୋବି ଆଳୁ ଭଜା ଆଉ ତରକାରୀ ଖାଇଲି ତ ପ୍ୟାକିଂ ମାହିର ଫାର୍ଷ୍ଟ ଟାଇମ୍ ପାଇଁ ଯାଉଛି ମା ବହୁତ ଏକ୍ସାଇଟେଡ୍ ଖୁସି ଲାଗୁଛି ଆର ଉହି ଷ୍ଟାର୍ଟ କରିବା ଆଇ ଆମ୍ ଏକ୍ସାଇଟେଡ୍ ବ୍ୟାକ୍ ପ୍ୟାକ୍ ପ୍ୟାକିଂ ରେଡି ମାହୁ ପରେ ବୋଇ ଏପଟେ ପହଞ୍ଚିଲେ ଆମ ଡେଲ୍ଟା ଏୟାରଲାଇନ୍ ସେପଟେ ଯିବା ହଁ ଚାଲ ଆମେ ଆସିକି ବର୍ତ୍ତମାନ ଏୟାରପୋର୍ଟରେ ପହଞ୍ଚିଲୁ ଏବେ ଜର୍ଣ୍ଣି ଷ୍ଟାର୍ଟ ହେବ କୁଆଡ଼େ ଯାଉଛେ କୁଆଡ଼େ କୁଆଡ଼େ ଯାଉଛୁ କୁଆଡ଼େ ମାହି ତୁ ହାପି ବର୍ଥଡେ କୁଆଡ଼େ ଯାଉଛି କୁଆଡ଼େ ଏରୋପ୍ଲେନ୍ରେ ଯାଉଛି ଏବେ ଆମର ବୋର୍ଡିଂ ସରିଲା ଗୋଟେ ପ୍ଲେନ୍ ସେଠି ପୁରା ଯାଇକି ପୁରା ୱିଣ୍ଡୋରେ ବସିଲ କିଏ କିଏ ବସି ବୋର୍ଡିଂ ସରିଲା ଗୋଟେ ପ୍ଲେନ୍ କେଉଁଠି ବସିଲ ହେବି ହଁ ୱିଣ୍ଡୋରେ ସିଏ ତ କ'ଣ ଦେଖାଯିବ କ'ଣ ତ ଦେଖାଯିବ ସରିଲେ ସେଠିର ମାନେ ଏବେ ବୋଧେ ସନ୍ସେଟ୍ ହେଉଛି ମାଉଣ୍ଟେନ୍ ପୁରା ରେଡ୍ ଭଳିଆ ଦେଖାଯିବ ମାଉଣ୍ଟେନ୍ ଏଇଠି ବର୍ତ୍ତମାନ ଏୟାରପୋର୍ଟରେ ମାନେ ଏଇଟା ଗୋଟେ ଷ୍ଟପ୍ 3 ଘଣ୍ଟାର ଫ୍ଲାଇଟ୍ ଥିଲା ଷ୍ଟପ୍ ଅଛି ତା'ପରେ ଆଉ ଗୋଟେ ଫ୍ଲାଇଟ୍ ଏବେ ନେବାର ଅଛି ଏଇଠି ବସିକି ମାନେ ସବୁ ଯେଉଁ ଘରୁ କରିକି ଆଣିଥିଲୁ ଡିନର୍ ଖାଉଛନ୍ତି ତ ତା'ପରେ ଏବେ ଆଉ ଗୋଟେ ଘଣ୍ଟା ପରେ ଆଉ ଗୋଟେ ଫ୍ଲାଇଟ୍ ଅଛି ସେଥିରେ ଯିବାର ଅଛି ବର୍ତ୍ତମାନ ପୁଣି
ने पहुँचे पहुँचे बहुत लेट नाइट रे पहुँचार अच्छे तो चलचे बर्तमान ट्रिप एक्साइटेड रोही बाहु वेयर आर यू गोइंग तू नोने आ ट्रैवल करछि माही ओ माही ते बुलन दे माही तारा धर के आके प्रिंसेस से देखो धरनिया हां चल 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 लेट्स गो गुड माने उच्च प्रकार जगह अछि हमें माने होटल बुकिंग माने होटल फॉलो जाउ छै बे राति 3:30 टा हिजी 3:30 नर सकाळ हो साडी लागि एठी माने खरा दिने 12:00 बजे राति हुए और 3:30 नर सकाळ हल्का हल्का ठंडा अच्छी कृष्ण तो भयानक गरम हल्का हल्का ठंडा अच्छी भाई टायर चलो सुबह गुड नाइट गाइस नाइट मंगली सुबह माई से बाय गुड नाइट गुड मॉर्निंग रूही कौन कर मामा तुम ये मामा मामा माही पे बर्थडे गिफ्ट रेडी करी सका मानते शीत दिन सका भाई आई मैं आम खरा दिन आम शीत दिन या शीत दिन सका ना Last night when we came in, I thought there was some snowstorm or something. It is cold, cold. So he's coming in. Chalo, let's go, let's go. Mama, my hair. Good morning, happy birthday. Happy birthday. Happy surprise gift plan. Plan kar gaye chhu. Ye dekho, dule. Hey, upar upar jiwani. Mommy, hold this. माही बैग रे कुछ गिफ्ट है मामा रा देखिए तू गिफ्ट दे क्या बारे में Happy birthday, Mahu. It's from me. I bought it. Great job. Yeah, with my money. I also gave the gift, right? What gift? Did you tap or money the pattern? Yeah, I bought it with my. What is that? Open it. Book. Coloring book. Crayons. Those two are mostly so you'd stop touching mine. And then the bunny. Remember, you had a bunny, but then it broke. Yeah, bunny? I got a new one. See, look. Let's turn it on. Do you like it? And you said you wanted crayons for a long time, so I got your crayons too. It's from Didi. Okay? It's from Didi. Give a hug to Didi, so thank you. I gave you my gift, right, Mahi? I love you. Happy birthday. I gave you my. A story, Kochi. I gave you my gift, right, Mahi? It's called a story. Now, Mama, open your gift. This is also from me with my money. Yeah. Really? Yeah. I gave already my gift to you. Baby gift. Okay. Oh, mere pack kar jo. Ah, that's Mahi's card for you. Okay. Happy birthday from Mama. I did the writing. She told me what to write. I wrote it, but she did the drawing. Dekho bhai. It's Mahi's. Ooh. It's a dress. The dress oh, okay. Oh, nice dress. Mahu. थंडारे थंडारे जैकेट पिंधिक मोर आनी बुलची अलास्का रे थंडा बपाल कम कम ना सही स्पेशल वन है जुल एक्सेट जूम कर छ देख वाओ रियली नाइस एरियन में चली जाए बाटे छी जंगल भीतर जीवा चलो माओ म थंडा लागु छी इट्स कोल्ड कोल्ड वेरी वेरी कोल्ड है ना देखो ना दैट कोल्ड वेरी कोल्ड ओके सुंदर सीनिक व्यू एपर लेक टा पूरा फ्रोजन अच्छी नहीं नहीं एठी वाटर अच्छी आउट के पूरा फ्रोजन थिला रे लेक ना सी कोन लेक ना लागनी लेक पर पूरा ओशन ना रोहित पैसिफिक ओशन ना द माउंटेन भाई बाहर को बहुत ही सुंदर है भाई वाओ Right, Rohit? It's named after
रशिया बिफोर रशिया हाउ मच यू पेड 7.2 मिलियन डॉलर्स ओनली व्हिच ईयर इन 1866 और समथिंग लाइक दैट ओ दिन सन्ध्या साढ़े नौटा राति साढ़े नौ राति नौटा तेईस मैं मैं तीस बारह राति हम ना एगारटा पचास राति हम एगार पचास राति हम साढ़े तीन बेलू दिन हो जो देश जाए सफल खाई ना बार्डे आम बुलवाली जहाँ मिलला ना कौन कौ मेक्सिकन चलो मामा माई शुण क्रिस्कस कर बस मजे थो खास मोर आणी राणी थार्ड बर्थडे हूँ ना तू किए रखी कभी जा केक लिखा है कौन केक केक बोल सकता है हैप्पी बर्थडे माही माही हैप्पी बर्थडे शी चूज द वन विद द रोज पड़ी जो पड़ी जो पिकर को You're going to take the two out and put the three there, okay? Mom, I'm turning three.